जीवार अच्छी आम वर्षा टिके टिके पकाउछ देखिया कौन हम आगु समय ये आमर ये सत्यजित भाई सी पूरा अल्टिमेट हिरो कौन तांको विषय कहबी तो प्लानिंग सब बुट सुप सब चलना आउट आम श्रीतम भाई सी सुप है भाई अना हो आज भाई पलैबे तालचेर आई एत सारे मिसिले बाहर आम सुप पिंधवा टिके तापर आम बाहर जी खाली वर्षा टिके टिके आम पलि आइलुणु आम सिकू भाई अच्छा ये श्रीतम भाई मुँह देखा अल्टिमेट बोल जाऊँ 3 मणि उपर आम जाऊँ जाइए वर्षा टिके पकाऊ तुम बैकग्राउंड पड़ी भ्यू देख केड़े जोर वर्षा फर्षा हो रास्तार कहीं भी दुकान खोल ना गोटे खाली बस अच्छी बस भी छाड़ूनी सी भी फाइनाली आम बस भितर आसी पहुँची गलु एवं खाली जीवार बाकी अच्छी पूरी भाई बहुत जगह अच्छी कि आमको पछ सीट्रे बस भाई जी पुआ पिला पछ सीट मजा नहीं थे पछ सीट में अल्टिमेट सीट पछ सीट जाओ बस भर कई फांका पूरा वर्षा जो फाइनाली आम पहुँची गलु पुरी जा बाटर नंदनकानन छोट पिला अभयारण्य मजा टे नवा आम पहुँची गलु भुवनेश्वर बड़ नंदनकानन एना भितर जी देखिए आमे आसीगलु नंदनकानन भितर आम जाऊँ बिलुआ देखिया बाघ देखिया सब देखिया ये पार्क आगे आगे पूरा चलची पूरा हीरो आ स्टाइल के देखुचे ना हीरो तमें हल सिंह ओ भाई सिंह देखा आम सिंह ये केड़े बड़ सिंह लो बापो देखुनि केड़े बड़ सिंह मन दुखे शही कौन भावुँ विचारा कह कहीं रही ये आसी नंदनकानन रखिदि मैप देखिए तो बुला है केम आम अधा भी कभर करनी एपर्त आस देखिए भाई मैंने मयूर देख सबू पाखे कि मयूरटा केते दूर मयूर यहीटा है आम जातीय पशु देख एबे आमे देखियो बेंगल टाइगर केटे बड़ मुंड लो बाप केटे बड़ा कर सी आसला आसला बाहर को आइला एबे बाहर को आसला से बुलिबा ता भीतर हाँ से बुलू कौन कर बुलू शोला आम जी हाथी देखा हाथी समय तो चलते हाथी देखापी ये भारी एक्साइटेड छोट छुआ हो जाऊँगी देखनी के जाऊँगी एबे आम देखिए हाथी हाथी मेरा साथी आजा साथी मेरा हाथी तीनटा हाथी ता सांगे तार माउंट बही पाखे है आ गोटे है मझे ता लोक तो खाया दौर ये लोक तीन जन ये कि भाया कला फला गोटे आ गोटे जहाँ कह कह कि नंदनकानन कले बाघ बस बाबा छुट्टी सबुठार बड़ बड़ प्राणी जिराफ इंडियन जिराफ हेलो ब्रो पूरा गच उच्चा लगे मुंड भाई माने आम सफारी टिकेट कलु 2टा 120 टंका नाला 2टा को आम बाघ भालू को बाहर बुलूथे आम गाड़ी भितर एंजॉय कर
ଇରେ ଭାଇ, ଗଛ ଗତିରେ ଦୁଇଟା ସିଂହ ଶୋଇଛନ୍ତି। ତାର ଜାଲି ଆମେ ଏଇନା ଗାଡ଼ି ଭିତରେ, ସିଏ ଏଇନା ଖୋଲାରେ ବୁଲୁଛନ୍ତି। ଆଉ ଜାଗାଟା ଯାହା କୁହ, ପୁରା ଏକ ନମ୍ବର ଜାଗା ହେଇଛି। ଆସ ଭାଇମାନେ ବୁଲିକିରି ଯିବ। ଆଉ ଏପଟରେ ଆମର ଅଛି ବଡ଼ ଡାଇନେସର, ତାରି ତଳ ଦେଇ ଆମେ ଯିବା ସରୀସୃପ ଦେଖିବା। ଆଉ ସାଫାରୀ ଅହିରାଜ ଦେଖ ଭାଇ, କାଚ ଗ୍ଲାସ୍ ଲାଗିଛି, ତା ଭିତରେ ରହିଛି। ଆଉ ତା ମୁଣ୍ଡ ବି ଦେଖାଯାଉନି ପାଣି। ଏଠି ଭାଇ ଅଜଗର, କିଛି କାଚ ଲାଗିଛି ବୋଲି କିଛି ଦେଖାଯାଉନି। ଗଛ ଉପରେ ଶୋଇଛି ଭାଇ। ଆଉ ଆନାକଣ୍ଡା ଗଛ ଉପରେ ଶୋଇଛି, କେଡ଼େ ବଡ଼ ଭାଇ। କି ସାପ, ସାପ କି ଠାକୁରଙ୍କ ସାପ। କାଳଥିଆ ନାଗ, ଏ ଛୋଟ ଛୋଟ ଅଜଗର। ଏଠି ଗୋଟେ ଅଛି, ସେଠି ଗୋଟେ ଅଛି। କାଚ ରିଫ୍ଲେକ୍ସନ୍ କରୁଛି ଭାଇ, ଧଳା। ଭିତରେ ଅଛି, ଗୁମ୍ଫା ଭିତରେ ଅଛି। ଆମେରିକା ଇଣ୍ଡିଆ କଇଁଛ, କୋଉ ଭଳିଆ ଷ୍ଟାଇଲ କଇଁଛ। ସେ ଗୁମ୍ଫାରେ ଅଛନ୍ତି, ପଥର କଇଁଛ। ଜୁମ୍ କରି ଦେଖାଯାଉଛି, ପଥର କଇଁଛ। ଏଠି ଆଗରେ ଗୋଟେ ବଡ଼ ବାଘ ଥିଲା, ଏଠି ଗୋଟେ ବଡ଼ ବାଘ, ସେଠି ଗୋଟେ ଅଛି। ଏଠି ହେଉଛି ଧୂସର ଗଧିଆ, ବିଲୁଆ ବହୁତ ଅଛି ବୋଧେ ଏଠି। ଓ ହେ ହେ, ପଳେଇଲା ହେ। ଇରେ ଭାଇ କେତେ ବୁଲୁଛି। ସେ କେମିତି ହେଉଛି ଭାଇ ଦେଖୁନି। ସେ ରନିଂ, ତାର ସକାଳ ରନିଂ କରୁଛି। ଇଏ ଶୋଇଛି, କର୍ମ କୋଡ଼ିଟା ଏଟା। ସିଏ ତାର କେତେ ବଡ଼ ଜାଗା ତାର କଭର କରୁଛି ତାର। ସେ ତାର ବୁଲୁଥାଉ। ଚାଲ ଆମେ ତ କଲିରେ ପତିଆ ବାଘ, କଲରା ପତିଆ ବାଘ ଆମେ ଦେଖିବା ଏବେ। ଦେଖାଉଛି ଭାଇମାନେ। ଓ ଭାଇ, ବାଘ ଶୋଇଛି। ଓ ହେଇ ଦେଖ, ତା ଉପରେ ଗଛ ଉପରେ ପୁରା ଗଛ ଉପରେ ନୁଚିଛି। କେତେ ବଡ଼ ଗଛ, କେତେ ବାଘ ଏମିତି। ଆଉ ସେ ଷ୍ଟଡି କରୁଛନ୍ତି ଭାଇ, କ'ଣ କରିବେ। ବାଘ ଉପରେ ସେ ଷ୍ଟଡି କରୁଛି, ଏଠି ଆସି ଷ୍ଟଡି କରୁଛି ତା ଉପରେ। ଏ ତ ସବୁଆଡ଼େ ଥିବ ଭାଇମାନେ। କୋଉ ମାନେ ନନ୍ଦନକାନନ ଆସିଛ, ଟିକେ କମେଣ୍ଟ କରି କହିବ। ଆମେ ନନ୍ଦନକାନନ ଯାଇଛୁ, ନନ୍ଦନକାନନ କ'ଣ ଉପଭୋଗ କଲ ସବୁ କଥା କହିବ। ଆଉ ସେୟାର କରି ଆମ ସାଙ୍ଗରେ। ଆଉ ଇରେ ଭାଇ, କେଡ଼େ କେଡ଼େ ବିଲୁଆ। ଗୋଟେ ତ ସାଙ୍ଗ କହୁଛି ରୁହ, କୁଆଡ଼େ ଯାଉଛି ନେବେ, ମୋତେ ବି ସାଙ୍ଗରେ ନେଇକି ଯା। ସେ ପାଗଳା ହେଇଗଲାଣି କୁଆଡ଼େ ଯିବ ବୋଲି। ସେଠି ଘର ଫର ହେଇଛି ଭାଇ, ସବୁ ହେଇଛି ଘର ଫର ତା ଦେହରେ। ଓ ହେ, ଗୋଟେ ଗାଧଉଛି ତା ଭିତରେ। ଗୋଟେ କେତେ ଖୁସିରେ ଗାଧଉଛି ଭାଇ। ହଉ ଛୁଆଟା ଗାଧ। କୁମ୍ଭୀର ମୂର୍ତ୍ତି ଭଳିଆ ଲାଗୁଛନ୍ତି, ଷ୍ଟାଚୁ। ଇଏ ଭାଇ ବାହାରିଲା। ବାପୁ କେତେ ବଡ଼। କେତେ ହରିଣ ଏଇଠି, ଯେ ହରିଣ ଦେଖିବ, ପଳେଇ ଆସିବ ଦେଖିବ। ପ୍ରବଳ ଜୋର ବର୍ଷା ହେଉଛି।
ବର୍ଷା ପକେଇଲେ ସେ ପଳେଇଗଲେ ତାଙ୍କ ଘରକୁ ସବୁ। ଏଇ ତାଙ୍କ ଘର ସବୁ ଛାତ ଘର। ଭାଇ ମାନେ ଆଜି ବି ଦେଖୁଛ କେତେ ଜୋର ବର୍ଷା ହେଉଛି, ପୁରା ଓଦା ହେଇଯାଇଛି। ଚିକୁ ଭାଇ ଦେଖନ୍ତୁ ସିଏ ପୁରା ଓଦା ହେଇକିରି ପୁରା ନାହିଁ ମୁଣ୍ଡ ମୁଣ୍ଡ ପାଣି ହେଇ ବାହାରୁଛି, ସାର୍ଟ ଫାର୍ଟ ଟୋଟାଲ ଓଦା। ଓଦାରେ ଭିଡ଼ିଓ କରା ସମ୍ଭବ ହେଉନି ମୋବାଇଲରେ। ହଁ ପ୍ରବଳ ବର୍ଷା ହେଉଛି, ସବୁଠୁ ସମ୍ଭବ ହେଉନି। ଯେତିକି ଆଜି କରିଛ ସେତିକି, ଆଉ କେବେ ଆସିଲେ କରିବୁ। ରହୁଛୁ, ନମସ୍କାର। ଚିକୁ ଭାଇ କ'ଣ କୁହ? କ'ଣ କହିବି, ସରିଲା ଏବେ ଯାତ୍ରା। ଏବେ ଆମେ ଘରକୁ ଯିବାକୁ ବାହାରିଲୁ। ଆଉ ବର୍ଷା ତ ହେଉଛି, ଗୋଟେ ସ୍ପଟ୍ ବୁଲିଲୁ ଖାଲି ନନ୍ଦନକାନନ। ଆଉ କେଉଁ ସ୍ପଟ୍ ବୁଲିଗଲେ ପ୍ରବଳ ବର୍ଷା ଲାଗି ମୁଣ୍ଡ ବି ବିନ୍ଧା